Hello guys, welcome to my YouTube channel. Sambalpuri official ଚ୍ୟାନେଲ୍‌ରେ ଆପଣମାନକେ ସ୍ୱାଗତ। ତ ଆଗାମୀ ଦିନରେ ଇଲେକ୍ସନ୍ ହେବାର୍ ଅଛେ, ବେଲେ ଆମର୍ ସାଇଡ଼୍‌ରେ 13 ମେରେ ଇଲେକ୍ସନ୍ ହେବାକେ ଯାଉଛେ, ମେ 13 ତାରିଖ। ତ ଲୋକସଭା ଆଉ ବିଧାନସଭା, MP ଆଉ MLA ବେଲେ କାଣା, ବହୁତ ଲୋକ୍ କନଫ୍ୟୁଜନ୍ ଅଛନ୍। ଯଦିଓ ଜାଣିଛନ୍ ବେଲେ MP vote ଆଗେ ହେବା କି MLA vote ଆଗେ ହେବା? ଆମେ ଯେନ୍ ଯିମା ବୁଥ୍‌କେ ଇଲେକ୍ସନ୍ ଦିନ ଭୋଟ୍ ଦେଇ ଯିମା, ତ ମୁଇଁ କହୁଛେଁ, ଯେନ୍‌ଟା କି ଆଗ୍ଲି ବା ପ୍ରଥମ ଫାର୍ଷ୍ଟ ଟାଇମ୍ ଯେନ୍ ଗୁଡ଼ା ବୋଲସିଁ ଜାନବାର୍ ଲାଗି, ପହେଲା ଗୁଡ଼ାକେ ଯେନ୍ ଯିମା, ତ ସେ ଗୁଡ଼ା ହଉଛେ MP vote, ୟାନି କି ସାଂସଦ ପ୍ରାର୍ଥୀକେ, ଆମର୍ ନିଜର୍ ପ୍ରାର୍ଥୀକେ ଆମେ ଭୋଟ୍ ଦେମା। ଆଉ ସେକେଣ୍ଡ ଗୁଡ଼ା, ୟାନି ଲାଷ୍ଟକେ ଯେନ୍ ଯିମା, ପହେଲା ତ ଯିମା MP ମାନକୁ ଭୋଟ୍ ଦେମା, ସେକେଣ୍ଡ ଆଏମା MLA ବା ବିଧାନସଭା ଭୋଟ୍ ଦେମା ସେକେଣ୍ଡରେ। ଜାନି ରଖୁନ୍, ଫାର୍ଷ୍ଟ ଯେନ୍ ଗୁଡ଼ାକେ ଯିମା MP, second ଯେନ୍ ଗୁଡ଼ାକେ ଯିମା MLA। ଧନ୍ୟବାଦ।